ཏེ་ནེ་ཚང་མའི་སང་སྔོན་ལ་ཚགས་པར་པ་ལྷན་རྒྱས་ཚང་མ་ལ་ཨི་ཀ་སྐྱོད་ཅེས་པོ་སྙིང་ཐག་པ་ནེ་ཐུགས་རྗེ་ཆེ། ཏེ་ནེ་ཀ་ཟུག་ཉེ་རང་ཚང་མ་རྒྱུས་སེ་ནོག། ཏེ་ནེ་ཨེ་པེགས་བོ་ཌི་ཏེ་ནེ་ལ་དྭགས་སི་ཏེ་ནེ་ང་ཏང་ཕིའུ་ཅར་ནང་འབྲེལ་ཏེ་ཏེ་ནེ་ང་ཏང་པོ་ཡིན་བཞི་ང་ཏང་བོར་ཏེ་ནོག། ཀ་བོ་མི་མང་ཚང་མ་མཁྱེན་མཁྱེན་པ་ཨིན་ནོག། ཏེ་ནེ་ཨིན་ན་བོ་དང་ཉམ་པོ་ཏེ་ནེ་དེ་རིང་ང་ཡ་ཨེ་པེགས་བོ་ཌི་ཏེ་ནེ་ཡུཐ་དེ་རིང་ང་ཡ་ལོན་ཆ་སོང་སྟེ་ཏེ་ནེ་ང་དེ་རིང་བསྟན་འཛིན་ཆོས་འཕེལ་ཀོ་ཨོར་ཌི་ནེ་ཊར་རི་ཚུལ་ལ་ཉེ་རང་ཚང་མའི་མདུན་ལ་མཇལ་ཏེ་ཨིན། ཏེ་ན་ཟུག་ཨི་ཀ་ངའི་ཇེ་ནེ་རལ་སེ་ཀེ་ཊ་རི་བསྟན་འཛིན་ནོར་བུ། མི་ཌི་ཡ་སེ་ཀེ་ཊ་རི་ཏེ་ནེ་ཚེ་དབང་རྣམ་རྒྱལ། ཏེ་ན་ཟུག་ཏེ་ནེ་ང་ཏང་ཡོང་ཅེས་ཅན་ནི་ཏུས་སེ་ན་ཨེ་པེགས་བོ་ཌི་ཡུཐ་ཏེ་ནེ་ང་ཏང་ཙམ་ཅིག་ཨེ་པེགས་བོ་ཌི་སྐོར་རེ་ཏེ་ནེ་ང་ཏང་པོ་ཡིན་བཞི་ཡོད་ཀྱག། ཏེ་ནེ་ཚང་མ་ཉམ་པོ་ང་ཡ་འགྲུལ་ཅེས་ཨིན། ཏེ་ནང་ང་ཡ་མེན་པོ་ང་ཡ་སིགས་ཤེ་ཌུལ་ནང་ཏེ་ནེ་ང་ཏང་ཨན་ཨེམ་པོ་ལོའི་མེནཊ་ཀ་ཨེ་པེགས་ཡུཐ་ཏེ་མ་ལས་ཏེ་ནེ་ང་ཏང་ཡོང་ཅེས་ཅན་ནི་ཏུས་སེ་ན་མ་མང་པོ་མཛད་ཅེས་ཨིན། ཏེ་ནེ་རེ་བ་རག་ཏེ་ནེ་གླེ་ནང་ལ་དྭགས་སི་ནང་ཙམ་ཅིག་ཡུཐ་ཡོད་འགྲོ་ང་ཡ་ཚང་མ་ཉམ་པོ་སྤུངས་རིགས་ནང་སྤུངས་རིགས་སལ་ཏེ་ཏེ་ནེ་ང་ཏང་ཚང་མས་ཏེ་ནེ་ལ་དྭགས་པོ་སྐྱོབ་ཅེས་སི་ཏེ་ནེ་དེ་རིང་ང་ཏི་བསམ་པ་མ་དྲག་པོ་སལ་དགོས་ཤེས་ཨིན་ནོག་བསམ་མ་རག། ཏེ་ནེ་དེ་རིང་ན་ཕར་ལ་ཨེ་པེགས་ཡུཐ་པོ་ཕོམ་སོང་སྟེ་ང་ཡ་ཅུབ་ཅ་ཏེ་དུག་ཅེས་མན། ཡུཐ་ཚང་མ་མོ་བི་ལའིཛ་ཅོ་ཅེས་ང་ཡ་བརྩོན་འགྲུས་ཅོ་ཅེས་ཨིན། ཏེ་ནེ་ཡོང་ཅེས་ཅན་ནི་ཏུས་སེ་ན་ཅི་ཅོ་དགོས་ས་ན་ཨི་ཡུཐ་པེ་དེ་རིང་ང་ཡ་ཅོ་ཅེས་སི་ཐག་བཅད་དེ་རིང་ནན་ཏེ་ཨིན། ཏེ་ན་ཞུ་ཅེས་ཨིན། ཚང་མ་ལ་ཐུགས་རྗེ་ཆེ། ཇུ་ལེ།